ଆଜି ଆମେ ବେଡ଼ା ବାଟା ହଲୁଛେ, ଯେନ୍ ଠାନ୍ କି ପାଲା ପକାଇକେ, ବେଡ଼ାନ ପାଲା ପକାଇକେ ହଲୁଛେ ଆମେ। ଦେଖ ଏବେ, ଦେଖ ବାସ୍, ଏବେ ବେଡ଼ା ବାଟକେ ଯିମୁ। Clock ticks, drums quick. In the chase, we never flick. Trap end game, no time to click. କାମ କରବେ ଟାଇମ୍ ମାନେ ମୁନ୍। ଏବେ କାମ ଆରମ୍ଭ କରବେ, ମୁଣ୍ଡେ ତୁଆଲ ତୁଲି ବାନ୍ଧବେ ଆରେ। ମୁଇଁ ବି କାମ କରୁଛେ ନିକଲେ। ନିକଲା କାମ କରବା ଆରମ୍ଭ କରଲା। Clock ticks, drums quick. In the chase, we never flick. Trap end game, no time to click. ସାନ ଭାଇ, ସବୁ ସାନ ଭାଇ। ଏଟା ଆମର ବେଡ଼ା। ଦେଖି ସକ୍ତ ବାସ୍। ଏଟା ହେଲା ଆମର ବେଡ଼ା। ଆମାନେ ହେଲା ମୁଣ୍ଡେ ତୁଆଲ ବାନ୍ଧଲା ବାଦେ ବାଟେ। ଦୁଇ ଲୋକ କାମ କରବାର ଆରମ୍ଭ କରଲା ୟାର। ଏମାନେ ମାନେ ଦୁଇ ଲୋକ କାମ କରବାର ଆରମ୍ଭ କରଲେ, ମୁଇଁ ପାଛେ ଲାଟା ଉରଲବି, ଯେନ୍ଥି ଖଡ଼କା ବଲବା, ହକସି ମା ଅଛି, ନାଙ୍ଗର ଏନ୍ତା ଅଛି, ଦେଖକେ ସକ୍ତେ ରବାସ୍। ଚନେ ହେଲେ ମୁଇଁ ମିଶା କାମ କରବି। କୋନ୍ କୋନ୍ ପଲା ବିକ୍ରି ସାରଲା ସେବେ କମେଣ୍ଟ କରା। ମୋର୍ ଭିଡ଼ିଓ କମେଣ୍ଟ ନାଇଁ ଆସେ କି ଲାଇକ୍ ନାଇଁ ଆସେ। ମୋର୍ ଭିଡ଼ିଓ ଡାଲବାର କିନି ନାଇଁ ଜାନବି ସେ। ଏଡିଟ୍ କରିକି ମିଶା ନାଇଁ ଜାନବି ସେ କିନିକ୍। କିନିକ୍ ବିଲକୁଲ ତ ନାଇଁ ଜାନବି ସେ ଏଡିଟ୍ କରିକେ। ଯେନ୍ତା ଏନ୍ତା ସେନ୍ତା କରି ପୋଷ୍ଟ କରିଦେବି ସେ। ଲାଇକ୍ ମିଶା ନାଇଁ ଆସେ, ଲାଇକ୍ ମିଶା 10-15 ଏତ୍କି ଲୋକ୍ ଆକା ଆଏସି। ଏବେ ମୁଇଁ ଖଡ଼କା ଧରି ଲାଟା ଉରଲବି ବେ। ଦେଖି ସକ୍ତେ ରବାସ୍। ବୁଲକଲା ମା ଲାଗ୍‌ଛେ। ହଁ, ଲାଟା ଝିକ୍‌ଛେ ଏବେ। ଲାଟା ଝିକ୍ ମାନେ ମୁଇଁ ଦେଖି ସକ୍ତେ ରବାସ୍। ଟୋପି ଲଗେଇ ଦେଇଛେ। ଟୋପି ଲଗାଉ ମାନେ ମୁଇଁ ତମମାନକେ ମୁଇଁ ପଲା ପକାଇବାଟା ଦେଖାଇବି, କେନ୍ତା ଧାନ ବିକର ଭାଇ। ଏଟା ଦେଖାଇବି। ଆରେ ଧାନର ନାଁ ହୁଏ ଲକ୍ଷ୍ମୀ ଗୋଲ୍ଡ 650।